ການຕ້ອງແຊະຄົນອື່ນ. ກໍດູຊິ ເຢຍລະມັນ ຕັ້ງແຕ່ສົງຄາມຈົບລົງມາ ຖ້າອາເມລິກາປ່ອຍໃຫ້ໂຊວຽດກືນກິນໄປ ກໍໄມ່ມີເຢຍລະມັນວັນນີ້ນະ. ເຂົ້າໃຈເອົາໄວ້ ຖ້າອາເມລິກາໄມ່ໄປຕົບ ໄມ່ໄປປ້ອງກັນໄວ້ ຣັດເຊຍຍຶດເລີຍ ກາຍເປັນຄອມມິວນິດທັງປະເທດໄປເລີຍ ແລະກໍຈະໄມ່ມີວັນນີ້ອີກ ຈະໄມ່ມີເຢຍລະມັນຕາເວັນຕົກຕາເວັນອອກອີກ. ແລ້ວທີ່ອາເມລິກາໄປຕັ້ງຖານທັບໃນເຢຍລະມັນນັ້ນ ກໍທຳໃຫ້ມີຜົນກະທົບ ມີຜົນປ່ຽນແປງ ໃຫ້ເຢຍລະມັນກາຍເປັນປະເທດປະຊາທິປະໄຕ, ໃຫ້ປະເທດເຢຍລະມັນລວມຕົວກັນໄດ້, ໃຫ້ປະເທດເຢຍລະມັນແຂງແຮງຂຶ້ນມາ, ຍ້ອນອາເມລິກາຕ້ອງທຸ່ມເງິນມະຫາສານໄປປົກປັກຮັກສາໃນປະເທດເຢຍລະມັນ. ຜົນປະໂຫຍດກໍເຂົ້າເຢຍລະມັນເຕັມໆ. ສ່ວນອາເມລິການັ້ນໃຊ້ຈ່າຍສູງມາກ, ລາຍຈ່າຍເພື່ອຄົນອື່ນ, ລາຍຈ່າຍປົກປ້ອງເພື່ອຄວາມໝັ້ນຄົງຄົນອື່ນ ແລະ ເພື່ອຮັກສາອຳນາດຂອງມະຫາອຳນາດໄວ້. ນີ້ເຫັນບໍ່? ອັນນີ້ແຫຼະ ຄວາມຈຳເປັນຂອງອາເມລິກາກໍມີ, ຄວາມຈຳເປັນເຢຍລະມັນກໍມີ. ຕ້ອງ engage, engage ໝາຍຄວາມວ່າ ຕ້ອງປະຕິບັດຕົວ ແລະ ປະຕິບັດໃຫ້ມັນທ່ຽງທຳ ຄືເຢຍລະມັນກໍຕ້ອງມີສ່ວນປະກອບ, ຕ້ອງທ່ຽງທຳ, ຕ້ອງໃຊ້ຈ່າຍ, ຕ້ອງຊ່ວຍ. ແຕ່ໃນຕອນນີ້ປາກົດວ່າປະເທດຢູໂຣບນັ້ນ ຢາກສວຍໂອກາດຊື່ໆ, ໃຫ້ແຕ່ອາເມລິກາທຸ່ມ, ໃຫ້ແຕ່ອາເມລິກາຊ່ວຍ. ຄັນອາເມລິກາລົງທຶນຜູ້ດຽວ ລາຍຈ່າຍປີຫຼາຍພັນລ້ານ. ຕົວຢ່າງເຢຍລະມັນ ທະຫານ 60,000 ຄົນຢູ່ນັ້ນ 4 ຫາ 60,000 ອາເມລິກາຈ່າຍເທົ່າໃດ? ຄວາມປອດໄພ ຄວາມໝັ້ນຄົງແມ່ນເຢຍລະມັນໄດ້. ລາຍໃຊ້ລາຍຈ່າຍທີ່ອາເມລິກາໄປຈ່າຍທີ່ນັ້ນ ກໍແມ່ນຄົນເຢຍລະມັນໄດ້. ເສດຖະກິດ ເຂົາຮ້ອງ ເຣໂຕມີ economic ຜົນຂ້າງຄຽງຂອງເສດຖະກິດ ອາເມລິກາໃຊ້ຈ່າຍຢູ່ຫັ້ນ 60,000 ຄົນ ເປັນເງິນເທົ່າໃດ? ຄ່າປິ່ນປົວພະຍາບານ, ຄ່ານັ້ນຄ່ານີ້, ຄ່າບຳລຸງທະນຸບຳລຸງຕ່າງໆ ເປັນຫຼາຍພັນລ້ານແຕ່ລະປີ. ເຢຍລະມັນເປັນຄົນໄດ້. ນີ້ ດັ່ງນັ້ນ ຢູໂຣບກໍຕ້ອງໄດ້ເຂົ້າໃຈເລື່ອງນີ້. ແຕ່ປະເທດທີ່ແຊະອາເມລິກາໜັກທີ່ສຸດກໍປະເທດຝຣັ່ງເສດ. ສັງຄົມຝຣັ່ງເສດແຊະອາເມລິກາໜັກທີ່ສຸດ. ໃນຕອນສົງຄາມໂລກຄັ້ງທີສອງ ອາເມລິກາຕ້ອງໄປຈ່າຍເປັນຫຼາຍແສນຄົນ. ການາດານີ້ແສນກວ່າຄົນ, ອາເມລິການີ້ເຖິງ 200,000 ກວ່າຄົນ ຕາຍໃນຢູໂຣບ. ເສຍສະຫຼະເລືອດເນື້ອຊີວິດ ເພື່ອປົກປ້ອງໂລກນີ້ໃຫ້ເປັນປະຊາທິປະໄຕ, ໃຫ້ອອກຈາກຜະເດັດການຮິດເລີ, ຂວາຈັດ, ການຍຶດຄອງຮິດເລີ. ແມ່ນຄົນອາເມລິກາ, ຄົນການາດາຕ້ອງໄປຕາຍເພື່ອປົກປ້ອງຢູໂຣບ. ຫ່າງໄກກັນເປັນ ຄັນມັນຂີ່ຍົນກັນເທົ່າໃດ, ໄປຝຣັ່ງເສດນີ້ 8 ຊົ່ວໂມງ. ຂ້າມນ້ຳຂ້າມທະເລໄປ, ໄປຊ່ອຍອັງກິດ. ອາເມລິກາໄປຊ່ອຍອັງກິດ, ໄປຊ່ອຍຝຣັ່ງເສດ, ຊ່ອຍຊາກເດີໂກນປົດປ່ອຍ. ນີ້ ເຂົາເຮັດມາ, ເຂົາເສຍສະຫຼະ. ບັດທີ່ອາເມລິກາພໍພຽງແຕ່ຕີກັບອີຣານຊື່ໆ, ຈັກສາລະພັດໃສ່ຄວາມ ພີ່ນ້ອງ. ອັນນີ້ເວົ້າຕາມຄວາມຈິງເດີ, ເວົ້າຕາມຄວາມຈິງ. ຄົນຝຣັ່ງເສດໃສ່ຄວາມເຍາະເຍີ້ຍຖາກຖາງອາເມລິກາແຕ່ເຊົ້າຮອດຄ່ຳ, ພີ່ນ້ອງ. ຂ້າພະເຈົ້າເບິ່ງ ພວກກົວ Parce que j'ai compris la langue française. Je parle très bien français. Je comprends très bien français. ຄົນຝຣັ່ງເສດແຊະອາເມລິກາແຕ່ເຊົ້າຮອດຄ່ຳ ທຸກຊ່ອງເລີຍ. ນັ້ນ ອາເມລິກາເຂົາເຂົ້າໃຈບໍ່? Oui, bien sûr. Ils ont compris. Parce que ອາເມລິກາມັນກໍປາກຝຣັ່ງເສດໄດ້ຄືກັນ. ມັນກໍມີທູດອາເມລິກາປະຈຳຝຣັ່ງເສດ, ມັນກໍມີທູດອາເມລິກາປະຈຳນາໂຕ, ມັນກໍມີທູດອາເມລິກາປະຈຳທຸກປະເທດ. ເຂົາພູດພາສາຝຣັ່ງເສດໄດ້. Ils ont bien compris. ເຫັນບໍ່ລະ? ດັ່ງນັ້ນ ອາເມລິກາເຂົາຈຶ່ງໃຈຮ້າຍ, ເຂົາຈຶ່ງບໍ່ດີໃຈ, ເຂົາຈຶ່ງຕອບໂຕ້ຢູໂຣບບາງອັນບາງຢ່າງ. ຊອບທຳບໍ່ທີ່ເຂົາຕອບໂຕ້? ກໍຊອບທຳລະຕິ. ທີ່ເຈົ້າເຮັດກໍຍັງໄດ້ເດ້, ທີ່ເຈົ້າເວົ້າກໍຍັງໄດ້ເດ້, ບັດທີ່ເຂົາຊິເວົ້າບໍ່ໄດ້ລະ? ນີ້ ຂ້າພະເຈົ້າບໍ່ແມ່ນມາພ້ອມອີຕາທຳໄດ໋ນີ້ເນີ, ບໍ່ໄດ້ມາພ້ອມເຖົ້າທຳໄດ໋, ພ້ອມເຫດຜົນໄດ໋ພີ່ນ້ອງ. ຂ້າພະເຈົ້າມາອະທິບາຍເດີ, ເພາະວ່າຄົນທີ່ໂຈມຕີຢ່າງດຽວມັນບໍ່ຮູ້ຈັກເຫດຜົນດອກ, ໃສ່ຮ້າຍຢ່າງດຽວບໍ່ມີເຫດຜົນດອກ. ຖາມວ່າອາເມລິກາໄປປົກປ້ອງໄວ້ຄອມມິວນິດຍຶດເອເຊຍນີ້ນະ ທີ່ໄປປົກປ້ອງ ໄປສູ້ກັບຫວຽດນາມນະ ອາເມລິກາກໍມີເຫດຜົນຄາວນັ້ນ ເພາະວ່າເຂົາຢ້ານລະ ໃນເມື່ອວ່າຄອມມິວນິດກວມເບິດຢູໂຣບແລ້ວຄາວນັ້ນ ອາເມລິກາປ່ອຍໃຫ້ຢູໂຣບນັ້ນຕົກເປັນຄອມມິວນິດ ຍັງເຫຼືອແຕ່ຝຣັ່ງເສດກັບອັງກິດບໍ່ທັນເປັນ ອິດຕາລີທີ່ບໍ່ເປັນ ນອກຈາກນັ້ນເກືອບເປັນຄອມມິວນິດເບິດ. ເຢຍລະມັນຕາເວັນຕົກບໍ່ໄດ້ເປັນ ແຕ່ນອກຈາກນັ້ນຖືກໂຊວຽດຄຸມເບິດ. ນີ້ ອາເມລິກາກໍມີບົດຮຽນ. ດັ່ງນັ້ນເພື່ອບໍ່ໃຫ້ເອເຊຍນີ້ຄອມມິວນິດໄປຍຶດ ເຂົາຈຶ່ງໄປສູ້ຢູ່ໃນຫວຽດນາມ ຕາຍໄປເປັນ 60,000 ຄົນ ບາດເຈັບຕັ້ງຫຼວງຫຼາຍໄພມາກ. ເຂົາເສຍປຽບຄາວນັ້ນ ເພາະອອກຈາກສົງຄາມໂລກຄັ້ງທີສອງມາໃໝ່ໆ ເຂົາໄປສູ້ສົງຄາມໂຕນີ້ ເປັນສົງຄາມທີ່ເກືອບວ່າໄຮ້ປະໂຫຍດ. ນີ້ ເກືອບວ່າໄຮ້ປະໂຫຍດ. ດັ່ງນັ້ນໃນເອເຊຍນີ້ໂຈມຕີແຕ່ວ່າອາເມລິກາໄປລຸກລານ ນ້ອງຈັນທະວີ ຖືກເຂົາຕົວະ. ຄົນລາວໃນປະເທດປັດຈຸບັນເກີດມາບໍ່ຮູ້ຫຍັງ ຖືກເຂົາເລົ່າຕົວະ ຄືເຂົາຕົວະກະເຊື່ອ. ອາເມລິກາຖິ້ມລະເບີດໃສ່ປະເທດລາວນີ້ 3 ລ້ານໂຕນ ຄົນລາວນີ້ຕາຍເບິດເລີຍ. ໂອ້ຍ ພີ່ນ້ອງເອີຍ ຄັນຖິ້ມລະເບີດໃສ່ຄົນລາວຮອດ 3 ລ້ານໂຕນນີ້ ບໍ່ເຫຼືອຫຍັງແລ້ວ. ເຂົາຖິ້ມໃສ່ແກວຫັ້ນ ໂອເຄ ແກວຂົນທະຫານຈາກຫວຽດນາມເໜືອລົງສູ່ຫວຽດນາມໃຕ້ ສາຍທາງໂຮຈິມິນນັ້ນແມ່ນ ອັນນັ້ນຂ້າພະເຈົ້າບໍ່ຖຽງ ຂ້າພະເຈົ້າກໍຍັງຢູ່ໃນລາວຫັ້ນ ຂ້າພະເຈົ້າກໍໃຫຍ່ຢູ່ໃນລາວ ຂ້າພະເຈົ້າກໍເກີດຢູ່ໃນລາວ ຂ້າພະເຈົ້າກໍເຫັນ ແຕ່ເຂົາບໍ່ໄດ້ຖິ້ມໃສ່ຄົນລາວໃນປະເທດ. ຖືກບໍ່? ຖືກພວກລາວແດງ ຖືກ ເພາະລາວແດງມັນໄປເປັນທະຫານໂຮຈິມິນ ມັນຮັບໃຊ້ແກວ ຖືກແທ້. ແຕ່ຄັນເຂົາຢາກຂ້າສຸພັນນະວົງ ໂອ້ຍ ມັບແຕ່ດົນ. ເຂົາເຈລະຈາເທົ່າໃດຄັ້ງກັບສຸພັນນະວົງ ເຂົາເຈລະຈາເທົ່າໃດຄັ້ງກັບພວກນີ້ນະ. ມາເຈລະຈາກັນຢູ່ຄັງໄຂ ມາເຈລະຈາກັນຢູ່ນາມອນ ມາເຈລະຈາກັນຢູ່ນິເຊີແນວ ມາເຈລະຈາກັນຢູ່ວຽງຈັນ ມາເຈລະຈາຫຼາຍບ່ອນ ແຕ່ເຂົາບໍ່ເຄີຍຈະຂ້າຈະແກງໃດ. ຈັບໄດ້ເຂົາກໍສົ່ງຄືນ. ເຂົາເຈລະຈາເພື່ອສັນຕິພາບ ເຂົາເຈລະຈາເພື່ອຫາທາງອອກ ເພື່ອຄວາມສະຫງົບສຸກ. ເຂົາລວມລາວ. ເປົ້າໝາຍຂອງລັດຖະບານປະຈັກລາວແມ່ນລວມຊາດ ແກ້ໄຂບັນຫາຂັດແຍ່ງ ເພາະເຮົາບໍ່ໄດ້ປະກາດສົງຄາມ ບໍ່ໄດ້ປະກາດສົງຄາມ. ລາວບໍ່ໄດ້ເຄີຍເປັນສົງຄາມ ແຕ່ລາວແດງນັ້ນມັນໄປເອົາແກວ ເອົາໂຊວຽດ ເອົາຈີນມາຕີລາວເຮົາ ລະເມີດອະທິປະໄຕເຂດນ້ຳແດນດິນ. ພີ່ນ້ອງຟັງເອົາເດີ. ແລ້ວອັນລະເມີດເຂດນ້ຳແດນດິນນັ້ນ ເຮົາມີສິດຖິ້ມລະເບີດໃສ່ແກວບໍ່? ມີສິດ. ໃຫ້ໄປເບິ່ງທີ່ວ່າສຸວັນນະພູມາໄປປະກາດຢູ່ສະຫະປະຊາຊາດ ແກວຂົນທະຫານເຂົ້າມາ ສຸວັນນະພູມາປະກາດຖິ້ມລະເບີດໃສ່ນັ້ນ ຍ້ອນວ່າແກວລະເມີດສັນຍາ. ເຮົາຕ້ອງຮູ້ຈັກເຫດຜົນແມ້ການຖິ້ມລະເບີດນັ້ນ. ແກວຂົນທະຫານ 4 ລ້ານຄົນລົງໄປທີ່ຫວຽດນາມໃຕ້ ແລະ ຕີລາວພ້ອມ. ກ່ອນຊິລົງໄປນັ້ນຕີລາວ, ຄ້າຍລາວຢູ່ທົ່ງໄຫຫີນ, ຄ້າຍລາວຢູ່ຕາມຊາຍແດນ ມັນຕີເບິດ. ມັນທຳລາຍທະຫານລາວ. ສຸວັນນະພູມາຖິ້ມລະເບີດໃສ່ ຖືກຕ້ອງ, ຊອບທຳອີກໂຕນີ້ນະ. ບໍ່ມີຈັກປະເທດຄອນແດມລາວ. ມີແຕ່ພວກຄອມມິວນິດ. ແຕ່ປະເທດເສລີບໍ່ມີປະເທດໃດທີ່ວ່າລົງໂທດປະເທດລາວເລີຍໃດ. ບໍ່ມີປະເທດໃດປະນາມລາວໃດ. ປະເທດໄທກໍພ້ອມເຮົາ, ເຂົ້າຂ້າງເຮົາ, ສົ່ງທະຫານມາຊ່ອຍເຮົາຄາວນັ້ນ. ກໍມີຫຼາຍນາຍພົນລາວທີ່ຍັງ, ນາຍພົນໄທທີ່ຍັງມີຊີວິດຢູ່. ເຫັນບໍ່? ດັ່ງນັ້ນພີ່ນ້ອງ, ໃນເມື່ອວ່າເຫດຈັ່ງຊີ້ແລ້ວ ເຮົາຕ້ອງບອກລູກບອກຫຼານເຮົາຄວາມຈິງໃດ. ຂ້າພະເຈົ້າມາເວົ້າຄວາມຈິງ, ມາເລົ່າຄວາມຈິງ ທີ່ຂ້າພະເຈົ້າເຫັນປະຈັກສອງຕາ, ບໍ່ແມ່ນບັກລາວແດງມາລ້າງສະໝອງ ແລະ ບໍ່ແມ່ນອາເມລິກາມາລ້າງສະໝອງ, ແມ່ນຕາຂ້າພະເຈົ້າເຫັນ, ແມ່ນສະໝອງຂ້າພະເຈົ້າຮັບຮູ້. ເປັນຄວາມຈິງທີ່ຂ້າພະເຈົ້າເຫັນດ້ວຍຕາ. ຕັ້ງແຕ່ອາຍຸຂອງຂ້າພະເຈົ້າ 10 ປີ ເຖິງ 21 ປີ ຂ້າພະເຈົ້າບັນທຶກໄວ້ໝົດໃນສະໝອງນີ້. ເຫັນຊັດເຈນວ່າໃຜລຸກລານໃຜ, ໃຜຂົ່ມເຫງໃຜ, ໃຜຂ້າຜູ້ໃດ, ໃຜທຳລາຍຜູ້ໃດ, ຂ້າພະເຈົ້າເຫັນເບິດ. ຄວາມຊົ່ວຄວາມດີ ຂ້າພະເຈົ້າແຍກແຍະໄດ້ຢ່າງຊັດເຈນ. ລາວແດງເລວທີ່ສຸດໃນມະນຸດຊາດ. ແກວຄອມມິວນິດກັບລາວແດງນີ້ຊົ່ວທີ່ສຸດ, ເປັນໝາພານຂອງໂຊວຽດ, ເປັນໝາພານຂອງຈີນແດງ, ທຳລາຍເຊື້ອຊາດໂຕເອງ. ທຸກວັນນີ້ເຂົາກິນແໜງແລ້ວ, ເຂົາເສຍໃຈແລ້ວ ທີ່ເຂົາກະທຳລົງໄປ. ແລ້ວເຂົາມາບອກວ່າ ລາວນອກກໍເປັນພີ່ນ້ອງ. ຂໍໂທດເດີພີ່ນ້ອງ ຊົນເຜົ່ານີ້ຕິພີ່ນ້ອງ. ມຶງຊິບອກວ່າເປັນພີ່ນ້ອງຈັ່ງໃດ? ມຶງໄລ່ຂ້າໄລ່ແກງ. ປະເທດນ້ອຍໆ ປະຊາກອນມີແຕ່ 3 ລ້ານກວ່າຄົນ ເປັນອົບພະຍົບໄປຮອດລ້ານກວ່າຄົນ. ນີ້ຫວາມຶງຮັກປະຊາຊົນ? ນີ້ຫວາມຶງແພງປະຊາຊົນ? ນີ້ຫວາມຶງແມ່ນພີ່ແມ່ນນ້ອງມຶງ? ບັກສັນດານສັດ ບັກທອງລຸນ ບັກໝາ ບັກສັນດານ ບັກສອນໄຊ ບັກຊາດໝາ ບັກແກວຫົວຂອດ ບັກໝາພານຂອງແກວ ບັກໝາພານຂອງເຈັກ. ມຶງຢ່າລະເມີດມາອີກ, ມຶງຢ່າປ່ອນປາກມາອີກ, ບັກປາກເນົ່າ ບັກປາກເໝັນ. ນີ້ ຄວາມຈິງມັນບໍ່ໄປໃສດອກພີ່ນ້ອງ, ຄວາມຈິງມັນເປັນຄວາມຈິງຍັ່ງວັນຍັ່ງຄ່ຳພີ່ນ້ອງ. ນີ້ ຂ້າພະເຈົ້າເປັນພະຍານຫຼັກຖານໄດ້. ມຶງຊິສູ້ຢູ່ໂລກໃດ, ມຶງຊິສູ້ຢູ່ສານໃດ, ກູກໍບໍ່ຖອຍມຶງ ບັກສອນໄຊ. ໃນປັດຈຸບັນນີ້ພວກສູນັ້ນເຮັດເຄາະຮ້າຍໃຫ້ປະເທດເຕັມໆ, ເອົາປະເທດມາຕິດໜີ້ຕິດສິນຕິດໂລກເອດ, ເອົາປະເທດມາເປັນຢາເສບຕິດ ທຸກສິ່ງທຸກຢ່າງ. ແມ່ນແລ້ວ ຄົນເດີມ ສິບປາກເວົ້າບໍ່ທໍ່ຕາເຫັນ. ຂ້າພະເຈົ້າເຫັນກັບຕາປະຈັກ. ຕັ້ງແຕ່ຂ້າພະເຈົ້າເກີດມານີ້ ມີແຕ່ພວກມັນນັ້ນເຂົ້າມາຍິງ. ລາວເຮົາແຕ່ກ່ອນສ້າງໂຮງຮຽນ, ສ້າງໂຮງໝໍ, ສ້າງຂົວ, ສ້າງທາງ, ມັນລະເບີດຂົວລະເບີດທາງຖິ້ມ. ຈັບນາຍຄູໄປ, ຈັບຊາວບ້ານໄປເປັນຕົວປະກັນ, ຈັບຊາວບ້ານໄປເປັນທະຫານ, ເກັບເກນໄປເບິດຊາວບ້ານ, ປະກອບປືນໃຫ້ຜູ້ຍ່າຜູ້ຍິງ, ແລ້ວມັນເອົາມາໂຊອັບ. ເຫັນບໍ່? ມັນເອົາມາສະແດງລະຄອນ, ມັນເອົາມາສະແດງລະຄອນຍິງຍົນ, ເອົາປະຊາຊົນຍິງຍົນນະ ມັນເຮັດນະ. ນີ້ ດັ່ງນັ້ນຄົນລາວເຮົານີ້ບໍ່ແມ່ນປັນຍາອ່ອນຕິ? ເບິດທຸກຄົນກໍມີປັນຍາຄົ້ນຄວ້າຫາຄວາມຈິງຕິ? ມັນແມ່ນແທ້ບໍ່ມັນເວົ້າຫັ້ນນະ? ກັບລຸງສຸນທະລາເວົ້ານີ້ມັນແມ່ນບໍ່? ພວກເຈົ້າກໍຄົ້ນຄວ້າຕິ? ພວກເຈົ້າກໍມີສະໝອງ, ພວກເຈົ້າກໍມີປັນຍາ. ຄົນລາວທັງປະເທດ ເປັນຫຍັງຊິໄປເຊື່ອມັນ? ອີປາກເນົ່າຢູ່ທ່າແຂກມັນປາກເນົ່າ, ອີແກວຊຽງຫວາງຫັ້ນນະ ມັນເລົ່າວ່າ ຂ້າພະເຈົ້າໄປເບິ່ງຟັງແລ້ວ ໂອ້ ມັນຕະຫຼົກ. ມັນເວົ້າວ່າ ຝ່າຍຂວານີ້ຂ້າລູກສຸພັນນະວົງ. ທີ່ຈິງແລ້ວແມ່ນແກວຂ້າ, ເພາະລູກສຸພັນນະວົງຕໍ່ຕ້ານແກວ. ຄົນທີ່ຕໍ່ຕ້ານແກວຢູ່ໃນນັ້ນກໍມີຫຼາຍຄົນ, ມີລູກສຸພັນນະວົງ, ມີນາຍພົນມາດວງມາລາ, ມີນາຍພົນເດືອນ ສຸນທະລາດ, ມັນຂ້າຖິ້ມເບິດຄົນພວກນີ້ນະ. ນອກຈາກນັ້ນແລ້ວມີ ທອງສຸກ ສາຍສັງຄີ, ລັດສະໝີ ຄຳຜຸຍ, ແຝງສັກ ທິດຕະພົງ, ພວກທີ່ຊາດນິຍົມນີ້ ຊ້າຍຊາດນິຍົມຕາຍເບິດພີ່ນ້ອງ, ມັນຂ້າຖິ້ມເບິດ, ໃຫ້ມີແຕ່ຄົນແກວ. ບັກສອນໄຊມັນບໍ່ຂ້າແລ້ວ ເພາະແກວ, ລູກບັກຄຳໄຕ, ບັກຫງວຽນທາຢານ. ພວກຫງວຽນທັງຫຼາຍນີ້ມັນຍັງຢູ່, ໄກສອນກໍຫງວຽນ, ຫງວຽນທັງໝົດ. ຫງວຽນນາມວິຍະເກດ. ພວກແກວທັງໝົດທີ່ມັນຮັກສາອຳນາດໄວ້ນີ້ນະ. ນອກຈາກນັ້ນມັນກໍເອົາຈີນໄວ້ໜ້ອຍໜຶ່ງ, ພວກລູກເຈັກໝາ, ພວກພົນເສນາ ມັນຮັກສາໄວ້, ເພາະສີຈິ້ນຜິງຮັກສາໄວ້ ເພື່ອຈະໃຊ້ປະໂຫຍດໃນອະນາຄົດ. ສີຈິ້ນຜິງສ້າງພວກນີ້ໄວ້ ເພື່ອຈະເຂົ້າມາກືນກິນແຜ່ນດິນລາວ ຜ່ານມືຂອງສົມສະຫວາດ ເລັງສະຫວັດ, ຜ່ານມືຂອງພວກພົນເສນາ. ເຫັນບໍ່ລະ? ລູກເຈັກໝາ ພວກນີ້ບໍ່ແມ່ນລາວ. ເຖິງມັນຈະເອົາສັນຊາດລາວ ແຕ່ມັນບໍ່ແມ່ນລາວ, ມັນເປັນຈີນ. ມັນສ້າງຄວາມເຄືອບແຄງໃຫ້ຄົນລາວ, ມັນສ້າງຄົນລາວຜິດກັນ, ມັນແບ່ງແຍກຄົນລາວ ແລະ ມັນເອົາລາວນີ້ໄປໃຕ້ຕີນຂອງແກວຂອງເຈັກ, ໄປຢູ່ພື້ນຕີນຂອງແກວຂອງເຈັກ. ນີ້ເຫຼີຄວາມພູມໃຈຂອງຄົນລາວທຸກຄົນໃນປະເທດດຽວນີ້, ວັນນີ້ ເປັນຄວາມພາກພູມໃຈຂອງພວກທ່ານເຫຼີ? ເປັນປະຊາທິປະໄຕຂອງພວກທ່ານເຫຼີ? ແລ້ວເອົາໄປປະເທດ, ຈາກປະເທດທີ່ໄມ່ມີໜີ້, ຈາກປະເທດທີ່ມີຢູ່ມີກິນ, ອຸດົມສົມບູນ, ປ່າໄມ້ 70% ຍັງເຫຼືອ, ບໍ່ແຮ່ໄມ່ໄດ້ຖືກທຳລາຍ, ໄມ່ໄດ້ຖືກຂາຍໄປ, ແຕ່ຕອນນີ້ໄມ່ມີອະໄລເຫຼືອ. ເມື່ອກ່ອນຄົນລາວໄມ່ໄດ້ເປັນໂສເພນີ, ຕອນນີ້ 50 ປີຜ່ານມາ ຄົນລາວເປັນໂສເພນີທັງປະເທດ, ເຄິ່ງປະເທດ. ປະຫຼອດຫົວຂຶ້ນມາ ອາຍຸ 14 15 ຖືກບັງຄັບ, ຖືກຂາຍຕົວໄປເປັນໂສເພນີໄປແລ້ວ. ທຸກຢ່ອມຢ່າມີການຄ້າປະເວນີ, ທຸກຢ່ອມຍາກ.